အပေါင်းတို့ အားလုံး ဂါရဝပါ။ အကျွန်တော် Arakan Present Media ကနေ တစ်ပတ်အတွင်း ထူးခြားပိုင်ဆိုင် ပြည်တွင်းသတင်း ထုတ်လွှင့်မှု အစီအစဉ်ကနေ ကြိုဆိုလိုက်ပါတယ်။ ဟုတ်ပါတယ်၊ ဒီတစ်ပတ်အတွင်း ထူးခြားပိုင်ဆိုင် ပြည်တွင်းသတင်းတိကတော့ကာ ဇွန်လ 23 ရက်နေ့မှာ ရသေ့တောင်နဲ့ ပလက်ဝက စစ်ဘေးရှောင်ပြည်သူတချို့ကို HTCO က အမိုးအကာနဲ့ စားနပ်ရိက္ခာတိ ကူညီထောက်ပံ့ ပေးခဲ့ပါတယ်။ ပလက်ဝ ဒိုးချောင်းဝ တိုက်နယ်မှာ တောင်ထောက်လေးဆောင်ကို အာရက္ခတပ်တော်က ဆောက်လုပ်ပေးခဲ့ပါတယ်။ နောက်ပြီးကေ ဇွန်လ 24 ရက်နေ့မှာ သူပုန်ဖြူ ကဗျာစာအုပ် လေလံပွဲ အမြင့်ဆုံးအဆင့်သို့ ရရှိနီသတင်းနဲ့ ဇွန်လ 25 ရက်နေ့က ကျောက်ဖြူမှာ ဒေသခံအမျိုးသမီးတစ်ယောက် မိုင်းနင်းမိလို့ ခြေထောက်တစ်ဖက် ပြတ်ထွက်လာပါတယ်။ ငရင်ကို အကြောင်းပြုလို့ အပစ်ရပ်ကာလအတွင်း အာရက္ခပြည်မှာ စစ်ကောင်စီ ပစ်ခတ်တိုက်ခိုက်လို့ အာရက္ခပြည်သူ 34 ယောက် သေဆုံးပြီးကေ 91 ယောက် ထိခိုက်ဒဏ်ရာ ရရှိခဲ့ကြောင်း ဇွန်လ 26 ရက်နေ့မှာ HTCO က ထုတ်ပြန်လိုက်ပါတယ်။ အာရက္ခဒေသအတွင်း ရေအန္တရာယ် ကင်းရှင်းရေးအတွက် အာရက္ခပြည်သူ တော်လှန်ရေးအစိုးရက တစိုက်မတ်မတ် ဆောင်ရွက်လျက်ရှိနီရေ သတင်းနဲ့ ရန်ကုန်သို့လာရေ တောင်ကုတ်ဒေသခံ 30 နီးပါးကို ဇွန်လ 29 ရက်နေ့မှာ စစ်ကောင်စီက ဖမ်းဆီးလိုက်တဲ့ သတင်းတိ ဖြစ်ခဲ့ပါတယ်။ ယင်း သတင်းတိ အထဲကနေ အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ ဇွန်လ 23 ရက်နေ့မှာ ရသေ့တောင်နဲ့ ပလက်ဝက စစ်ဘေးရှောင်ပြည်သူတချို့ကို HTCO က အမိုးအကာနဲ့ စားနပ်ရိက္ခာတိ ကူညီထောက်ပံ့ ပေးခဲ့ပါတယ်။ ရသေ့တောင်မြို့နယ်ဟိုင် အမိုးအကာတိ အရေးတကြီး လိုအပ်နီရေ စစ်ရှောင် အိမ်ထောင်စု 265 စုကို ရခိုင်အမျိုးသားအဖွဲ့ချုပ် ULA လမ်းညွှန်မှုနဲ့အတူ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ဇွန်လ 23 ရက်နေ့မှာ အမိုးအကာတိ အလုံအလောက် လာရောက် ထောက်ပံ့ခဲ့စွာနဲ့အတူ ပလက်ဝမြို့နယ်က စားနပ်ရိက္ခာတိ အရေးတကြီး လိုအပ်နီရေ စစ်ရှောင်ပြည်သူ 192 ယောက်ကိုလည်း လူတစ်ယောက်ကို 15 ရက်စာစီ ဆန်ရိက္ခာတိကို လာရောက် ထောက်ပံ့ ပေးခဲ့ပါတယ်။ ယပြီးကေ ပလက်ဝ ဒိုးချောင်း တိုက်နယ်မှာ တောင်ထောက်လေးဆောင်ကို အာရက္ခတပ်တော်က ဆောက်လုပ်ပေးခဲ့ပါတယ်။ ပလက်ဝမြို့နယ် ဒိုးချောင်းဝ တိုက်နယ်မှာ ဒေသခံပြည်သူတို့ ခရီးလာလာစွာမှာ အဆင်ပြေစေဖို့အတွက် အာရက္ခတပ်တော် AA က ဇွန်လအတွင်း တောင်ထောက်လေးဆောင်ကို ဆောက်လုပ်ပေးခဲ့ရေလို့ သိရပါတယ်။ ဇွန်လ 24 ရက်နေ့မှာ သူပုန်ဖြူ ကဗျာစာအုပ် လေလံပွဲ အမြင့်ဆုံး ရရှိနေပါတယ်။ အာရက္ခတပ်တော်၏ ဒုတိယ စစ်ဦးစီးချုပ်လည်းဖြစ် ရခိုင်အမျိုးသားအဖွဲ့ချုပ်၏ ဒုတိယ ဥက္ကဋ္ဌ 1 လည်း ဖြစ်တဲ့ ဒေါက်တာညိုထွန်းအောင်၏ သူပုန်ဖြူ ကဗျာစာအုပ်ကို မိတ်ဆွေတစ်ယောက်က ဇွန်လ 24 ရက်နေ့မှာ အမေရိကန်ဒေါ်လာ 6000 နဲ့ ဝယ်ယူလိုက်တဲ့အတွက် သူပုန်ဖြူ စာအုပ် လေလံပြိုင်ပွဲ၏ အမြင့်ဆုံးဈေးနှုန်းအထိ တက်လွန်လာရေလို့ သူပုန်ဖြူ Fan Collection စာမျက်နှာမှာ ဖော်ပြထားပါတယ်။ ယပြီးကေ ရန်ကုန်သို့လာရေ အမ်း ဒေသခံတစ်ယောက်ကို စစ်ကောင်စီက ဖမ်းပနာ တပ်သားသစ်အဖြစ် စုဆောင်း ဆိုတဲ့ သတင်းပါ။ ရခိုင်ပြည်ကနေ ပွဲစားအဆက်အသွယ်နဲ့ ငွေကျပ် 16 သိန်း ပေးပြီးကေ ရန်ကုန်သို့လာရေ အမ်းမြို့နယ် နွားရုံတောင် အုပ်စု နွားရုံတောင်ရွာက ကိုနေစိုးထက် 38 နှစ်ကို အကြမ်းဖက်ဖက်စစ် စစ်ကောင်စီက ပြည်မြို့ နဝဒေး တောင်ထောက်ဂိတ် အတွင်း ဖမ်းဆီးပနာ စစ်မှုထမ်းဖို့ ပို့ဆောင်လိုက်တယ်လို့ သိရပါတယ်။ ဇွန်လ 25 ရက်နေ့က ကျောက်ဖြူမှာ ဒေသခံအမျိုးသမီးတစ်ယောက် မိုင်းနင်းမိလို့ ခြေထောက်တစ်ဖက် ပြတ်ထွက်လာပါတယ်။ ကျောက်ဖြူမြို့နယ် ကုန်းရှင်ရွာ စည်ပေါက်ကေတန်းက ဒေါ်သိန်းမြကြည် 61 နှစ်စွာ ဇွန်လ 25 ရက်နေ့ မိုးတန်း 10 နာရီ 15 မိနစ်လောက်မှာ လမ်းလျှောက်ဖို့လာစွာကနေ အကြမ်းဖက်ဖက်စစ် စစ်ကောင်စီ တပ်ဖွဲ့ဝင်တိ ထုတ်ထားခဲ့ရေ မြေ မြှုပ်မိုင်းကို နင်းမိလို့ ဘယ်ဘက် ခြေထောက် ဒုစိုက်အောက်ကနေ ပြတ်ထွက်ခဲ့ပါတယ်။ နောက်ပြီးကေ ငရင်ကို အကြောင်းပြုလို့ အပစ်ရပ်ကာလအတွင်း အာရက္ခပြည်မှာ စစ်ကောင်စီ ပစ်ခတ်တိုက်ခိုက်လို့ အာရက္ခပြည်သူ 34 ယောက် သေဆုံးပြီးကေ 91 ယောက် ဒဏ်ရာရကြောင်း ဇွန်လ 26 ရက်နေ့မှာ HTCO က ထုတ်ပြန်လာပါတယ်။ ငရင်ကို အကြောင်းပြုလို့ အပစ်ရပ်ကာလအတွင်း အာရက္ခပြည်မှာ အကြမ်းဖက်ဖက်စစ် စစ်ကောင်စီတပ် ပစ်ခတ်တိုက်ခိုက်မှုကြောင့် အပြစ်မဲ့ အာရက္ခပြည်သူ 34 ယောက် သေဆုံးလာပြီးကေ 91 ယောက် ထိခိုက်ဒဏ်ရာ ရရှိခဲ့ပနာ ရွာပေါင်း 35 ရွာမှာလည်း ထိခိုက်ပျက်စီးလာပြီးကေ လူနေအိမ်တိ အပါအဝင် ဈေးဆိုင်ခန်းတိ စာသင်ကျောင်း ဘာသာရေးအဆောက်အအုံနဲ့ တခြားသော အဆောက်အအုံ စုစုပေါင်း 130 ကျော် ပျက်စီးလာရေလို့ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ဇွန်လ 26 ရက်နေ့မှာ သတင်း ထုတ်ပြန်လာပါတယ်။ ယင်းအတူ ဇွန်လ 26 ရက်နေ့က တောင်ကုတ်မှာ မိုင်းနင်းမိလို့ ဒေသခံတစ်ယောက် ပြင်းပြင်းထန်ထန် ဒဏ်ရာ ရရှိခဲ့ပါတယ်။ တောင်ကုတ်မြို့နယ် သိမ်တော်ရပ်ကွက်က ဦးသိန်းဝင်း 45 နှစ်စွာ ဇွန်လ 26 ရက်နေ့ နေ့ခင်းဘက်က ပန်းတော တောင်ကုန်းလမ်းမကြီး ဘိုးဘွားရိပ်သာဟိုင် တင်းမအနားတစ်ဝိုက်မှာ ကင်းထောက်ပန်းနေရှင် စစ်ကောင်စီတပ်ဖွဲ့ဝင်တိ ထုတ်ထားခါရေ မိုင်းတစ်လုံးကို မတော်တဆ ပေါက်တူးနှင့် ပန်းမိရာကနေ ပေါက်ကွဲမှုဖြစ်ပနာ် ဘယ်ဘက်ပခုံး၊ လည်ပင်း၊ ညာဘက်ရင်အုံ၊ ညာဘက်လက်မ၊ ညာဘက်မျက်ခုံးနှင့် ညာဘက်ပေါင်ရိုးမှာ ဒဏ်ရာ ပြင်းပြင်းထန်ထန် ရရှိခစွာမှ အရေးပေါ် ဆေးကုသမှု ခံယူနေရာ ဇွန်လ 27 ရက်နေ့မှာ ဆုံးပါးခါရပါရေ။ ဇွန်လ 26 ရက်နေ့က မောင်တောမြို့မှာ တောဆင်ရိုင်း နမောက်နှင့် ရိုက်သတ်ခါလို့ အရှင်တစ်ယောက် ပြင်းထန်ဒဏ်ရာ ရရှိခါပါရေ။ မောင်တောမြို့နယ် သာယာကုန်းရွာက ဦးဘဝင်း၏သား မောင်အောင်စိုးပိုင် 4 နှစ်မှာ ဇွန်လ 26 ရက်နေ့ နေ့ခင်း 2 နာရီကျော်က ရွာထဲသို့ တောဆင်ရိုင်းသုံးကောင် အစာရှာစားနေကေရှင် တစ်ကောင်က သူအိမ်နေအိမ်အတွင်း ဝင်ရောက်ပနာ် နမောက်နှင့် ရိုက်သတ်ခါလို့ မောင်အောင်စိုးပိုင်မှာ ဝမ်းနှင့် ဆီးရိုးအတွင်း ဒဏ်ရာ ပြင်းပြင်းထန်ထန် ရရှိခါပါရေ။ ယပြီးကေ အာရက္ခဒေသမှာ ရေအန္တရာယ် ကင်းရှင်းရေးအတွက် အာရက္ခပြည်သူ့တော်လှန်ရေးအစိုးရက တစိုက်မတ်မတ် ဆောင်ရွက်လျက်ရှိနေပါရေ။ အာရက္ခဒေသအတွင်း ပြည်သူလူထုရို့ ရေအန္တရာယ် ကင်းရှင်းရေးအတွက် အာရက္ခပြည်သူ့တော်လှန်ရေးအစိုးရက အရှိန်ပြ တစိုက်မတ်မတ် ဆောင်ရွက်လျက်ရှိနေပါရေ။ ရန်ကုန်သို့ လာရေ တောင်ကုတ်ဒေသခံ 30 နီးပါးကို ဇွန်လ 27 ရက်နေ့မှာ စစ်ကောင်စီက ဖမ်းဆီးလိုက်ခါပါရေ။ ဇွန်လ 18 ရက်နေ့ကပါ တောင်ကုတ်မြို့နယ်ကနေ ရန်ကုန်သို့ ကွန်ကရစ်လာကပ်တေ အသက် 2 နှစ်၊ 3 နှစ်အရွယ် အရှင်တိ အပါအဝင် တောင်ကုတ်ဒေသခံ 30 နီးပါးကို ဇွန်လ 27 ရက်နေ့က ပြည်မြို့နဝတ စစ်ဆေးရေးဂိတ်မှာ စစ်ကောင်စီက ဖမ်းဆီးခါကေလေ့ သိရပါရေ။ ဟုတ်ပါရေ၊ ဒီတစ်ပတ်အတွက် ထူးခြားဖြစ်စဉ် ပြည်တွင်းသတင်းတိကိုတော့ခါ အကျွန် စံသိန်းနုက ပြောပြပေးခါစွာ ဖြစ်ပါရေ။ အကျွန်ရို့ Arakan Business Media ကနေ ထုတ်လွှင့်နေရေ သတင်းအစီအစဉ်တိကို Facebook page အပြင် website, YouTube, Telegram channel နှင့် Google Podcast ရို့မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းရို့ စိတ်အေးချမ်းသာခြင်း ကိုယ်၏ကျန်းမာခြင်းနှင့် ပြည့်စုံနိုင်ကြပါစေလို့ အကျွန်ရို့ Arakan Business Media ညီအစ်ကိုမောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးခါရေအတွက်လည်း ကျေးဇူးအများကြီးတင်ပါရေ။